རྒྱང་མཐོང་ཁང་གི་ཚང་མ་ལ་ཇུ་ལེ། དེ་རིང་ང་ཡི་དེ་རིང་ལེ་ནེ་ཧ་ལམ་ཀི་ལོ་མི་ཊར་130་ཙམ་མེ་ཀ་ཆགས་ཏེ་ཡོད་མཁན་སུ་མུར་དགོན་པ་ཡང་ན་དགའ་ལྡན་བསམ་གཏན་གླིང་དགོན་པའི་ཀ་ནེ་ཞུན་ཅིག་ཏང་ཡིན། དེ་ནེ་ཨི་བྱིན་རླབས་ཅན་དགོན་པའི་ཆགས་རབས་ཡང་ཨིན་ན་དགོན་པའི་ནང་ཁུ་ཨ་སྐུ་གསུང་ཐུགས་རྟེན་བཟང་པོ་ཅི་རིགས་བཞུགས་ཏེ་ཡོད། དེ་ནེ་སྐྱོད་དང་ཨི་གུན་ནི་སྐོར་ལ་ང་ཏང་རྒྱུས་མཛད་དིན་ཨིན་ན་དགོན་པའི་ན་ཟུར་ཐུབ་བསྟན་རྡོ་རྗེ་དང་མཇལ་ཏེ། རྒན་ལགས་ཕྱག་འཚལ། དེ་ནེ་དེ་རིང་སྒྲིག་རིམ་མི་ནང་དུས་སལ་ཅེས་པ་ཐུགས་རྗེ་ཆེ། ཕྱག་འཚལ་རྒན་ཕྱག་འཚལ། ཇུ་ལེ། ཇུ་ལེ། དེ་ནེ་ད་ང་ཏང་དག་ས་སུ་མུར་དགོན་པ་ཞུ་རུ་འོང་ལེ་ཇུ། ཀ་བོ་ཁེ་ཏེ་ན་ང་ཏང་དེ་ནེ་དགའ་ལྡན་བསམ་གཏན་གླིང་དགོན་པའང་ཞུ་ནང་འོང་ལེ་ཇུ། དེ་ནེ་ཨི་བྱིན་རླབས་ཅན་དགོན་པའི་ཆགས་རབས་སྐོར་ལ་ཙིག་མོལ་ན་ཁ་ས་ཆགས། ཆགས་རབས་སྐོར་ད་ཨི་དགོན་པ་བོ་ཐོག་མ་བླ་མ་ཚུལ་ཁྲིམས་ཉི་མའི་ཕྱག་བཏབ་ཙིག་ཙིག་ནོག་ཡ་ལེ། བླ་མ་ཚུལ་ཁྲིམས་ཉི་མ་དེ་ནེ་ཁོང་ས་སྤོ་ལ་ནི་བཞུགས་སེ་ནོག། ས་སྤོ་ལ་ཁ་ཆེ་པ་ཟེར་མཁན་ནི་གྲོང་པའི་ནང་སྐུ་འཁྲུངས། དེ་ནེ་རིམ་པས་ཁོང་སྒེར་དམངས་ཀྱི་བློན་པོ་ཞིག་ཨེ་ནེ་ཚོང་པ་ཙོགས་མཛད་དེ་འདུག་ལེ། ཚོང་པ་ཙོགས་མཛད་དེ་ཨེ་ནེ་ཚོང་པ་མཛད་དེ་ཨེ་ནེ་བོད་ལ་ཚོང་བ་སྐྱོད་ཀ་མང་ཆེ་ཁོང་ཨ་བ་ལེ་ཁོང་ཚོང་པ་ཨིན་ཁག་དེ་ནེ་སོང་པ་སང་དེ་ན་ཨ་བ་ལེ་གྲོངས་སོང་པ་སང་དེ་ནེ་ཕྲུ་གུ་དེ་ཚོ་ཚོང་པ་མཛད་དེ་ནེ་བོད་ལ་སྐྱོད་མང་ཆེ་ཡི་སྟོད་ཕྱོགས་སྐྱོད་ཚོ་སྟོད་དུ་ཧྲུ་ཐོག་དང་ལེ་ཀུན་ལ་སྐྱོད་དེ་ནེ་ཐུ་ལི་ཐོ་ལི་དགོན་པའི་བླ་མ་མཁན་པོ་མཁན་རིན་པོ་ཆེ་མཇལ་ཚེ་དེ་ནེ་དེ་ག་ན་མང་ཆེ་ལམ་རིམ་ཙོགས་དེ་ཚོ་གསུང་ཆོས་ཞུས་ཚར། དེ་ནེ་མི་སྐྱ་བཞུགས་དུས་སང་ཨེ་ནེ་ཁོང་དེ་མང་པོ་ཞིག་གི་ལམ་རིམ་དང་དེ་ཚོ་ག་མང་ཆེ་ཉམས་ལེན་མཛད་འདུག། དེ་ནེ་དགུང་ལོ་29་ཞིག་དེ་ཚོ་ཞིག་ཕེབས་པ་ནང་རབ་ཏུ་བྱུང་ཁན་ནོག། དེ་རབ་ཏུ་མ་བྱུང་སྔན་ལ་དེ་ནེ་སྲས་ཤིག་དང་སྲས་མོ་ཅིག་བལྟམས་སོང་། སྲས་པོ་དག་ས་ང་དང་སྲས་རིན་པོ་ཆེ་སྲས་རིན་པོ་ཆེ་ཞུ་ཁན་པོ་ཨིན་ནོག་ལ། འདི་ནེ་སྲས་ཤིག་དང་སྲས་མོ་ཞིག་བལྟམས་ཏེ་སྟིང་ན་འོ་ནི་དགུང་ལོ་29་ཙོགས་ཤིག་རབ་ཏུ་བྱུང་སོང་། རབ་ཏུ་བྱུང་ཟེར་སྟིང་ན་དེ་ནེ་ཡང་སྐྱ་རོ་དེ་སྟོད་ལ་ཕེབས་ཀ་ནོག། སྟོད་ལ་ཕེབས་དེ་ནེ་བླ་མའི་ཀ་ན་གསུང་ཆོས་ཞུ་ཟུར་མང་པོ་ཅིག་མཛད། དེ་ནེ་སྟིང་ན་བླ་མའི་འོ་དེ་བཀའ་གནང་སོང་། ནི་ཁྱོད་རང་ལ་དྭགས་སྐྱོད་ཚེ་མཚན་མོའང་ནི་ཐོ་ལི་དགོན་པའི་མཁན་པོའི་སལ་ཟེར་ནོག། བློ་བཟང་ཆོས་དར་ཡིན་ན་ཅིག་ཞུས་ནོག་ཁོང་མཚན་ལ། ནི་ཁོང་དཀའ་ཆེན་ཡེ་ཤེས་རྒྱལ་མཚན་ནི་སློབ་མ་ཡིན་ཀ། འདི་ནེ་དུ་སོང་པ་སང་འདི་ནེ་ཁོང་འདི་ཚོ་ཞིག་བཀའ་སལ་ལ་མཛད་ཙོགས་ཨིན་ནི་ཁྱོད་རང་ཨེ་ནེ་ལ་དྭགས་སངས་རྒྱས་བསྟན་པ་དར་ཆ་ཟེར་རྟགས་རྟེན་འབྲེལ་འདུག་ཟེར། འདི་བི་ཡ་མཚན་པོའང་འདི་ནེ་ཚུལ་ཁྲིམས་ཉི་མ་ཟེར་ཧ་ལེ། ལ་དྭགས་ཨེ་ནེ་ཚུལ་ཁྲིམས་པོ་ཉི་མ་ཤར་ར་ཙོགས་ཤིག་དར་ཆ་ཟེར་རྟགས་རྟེན་འབྲེལ་ཨིན། འདི་བི་ཡ་ཚུལ་ཁྲིམས་ཉི་མ་ཟེར་མཚན་པོ་སལ། དེ་ནེ་དེ་ན་ཁོང་ཡང་སྐྱར་ལ་དྭགས་སྐྱོད་ཀ་ནོག། ལ་དྭགས་སྐྱོད་ཚེ་ད་ས་མང་ཆེ་རྫོང་ལུང་བ་བཞུགས་སོང་ལེ། རྫོང་ལུང་བ་བཞུགས་དེ་ག་རི་ཁྲོད་ཙོགས་ཚ་ཚ་དེ་ག་ནེ་འགྲོ་བའི་ཉམས་ལེན་མཛད་རེ་ནེ་བཞུགས་སོང་། དེ་ནེ་དེ་སྟིང་ནེ་རིམ་པས་ནེ་རི་རྫོང་ངོ་པ་ཕྱག་བཏབ་པ་མཛད་ཀ་ནོག། སྤྱི་ལོ་1833་ཡིན་ཅེས་དེ་ཟུག་ཤེས་ད་ན་ཡིད་དུ་ཡོང་མི་རང་ང་ནེ་དེ་སྟིང་ན་ནེ་ཨིན་དུ་བ་ཕེབས་ཆ་བཟོ་ད་སེ། ང་དང་ཤེས་ཐུབ་པ་ཐུབ་པ་བཞུགས་སེ་མི་ཤེས་ཤེས་ཐུབ་པ་བོ་ཚ་བའི་དམག་འཁྲུག་ཁ་ཐུག་གི་ནི་ཉམས་ཆག་ཅན་ག་ནས་བྱེད་དོ་ཉམས་ཆག་སོང་སེ་དེ་ནི་དེ་ཀུན་ལ་བཟང་རྩ་ཆེ་བའི་བཟང་ང་ཡི་སློང་མོ་ཚར་རེ་བཟང་སློང་བ་སྐྱོད་ཚོ་ནུབ་ར་སྐྱོད་དེ་ནི་ནུབ་ར་སྐྱོད་ཚེ་སང་སྔར་ལ་ནི་ཡི་གཟིམ་ཁང་ག་བསོད་ནམས་འབྱོར་ལྡན་དང་ཉེ་པོ་འབྲེལ་བྱུང་ག་ནོག། ནི་ཁོང་ལ་ཉེ་མོ་འབྲེལ་ཡོད་དོ་ས་ཨེ་ནི་ཡི་ག་སྐྱོད་ཚེ་ཁོང་ལ་འདི་ཟུག་ཤལ་ད་སྐྱོད་ཚེ་དེ་ནི་ད་སེ་རྒྱ་གར་ལ་ཡིན་ནོག་ལེ། མར་ཁ་ལ་ཨ་ཟེ་ན་ག་ཁོ་ཡོང་ཅིང་དེ་ག་བཞུགས་སེ་དེ་ག་ཡར་ན་ཞིག་མཛད་ཙོག་ལེ། ཡར་ཞལ་སེ་ལ་ས་དེ་ནི་འདི་སྟིང་ན་ཨེ་ནི་ཡི་དགོན་པ་ཕྱག་བཏབ་བྱས་སེ་བི་ཡ་གཉིས་ཀ་ཞལ་ད་སྐྱོད་ཀ་ནོག། དེ་ནི་ཁོང་གཟིམ་ཁང་ག་བསོད་ནམས་འབྱོར་ལྡན་ནི་སྦྱིན་བདག་ཙོགས་མཛད་ཚེ་དེ་ནི་འདི་ས་གཞི་ཚང་མ་ཕུལ་ཚེ་ནོག། ཨེ་ནི་དེ་ན་འདི་བར་རིམ་པས་སྐྱོད་ཚེ་ཡོད་དེ་དགོན་པ་ཡི་ག་ཕྱག་བཏབ་མཛད་ཚེ་ནོག། ཀ་ས་ལེ། འདུ་ཁང་གུན་ནི་ནང་ཁུ་བ་དེ་ནེ་སྐུ་གསུང་ཐུགས་རྟེན་བཟང་པོ་ཅི་རིགས་བཞུགས་ཏེ་ནོག་རྒན་ཆགས་སེ། འདུ་ཁང་ད་ཐོག་མ་བླ་མ་ཚུལ་ཁྲིམས་ཉི་མའི་ཕྱག་བཏབ་པ་མཛད་མཁན་པོ་འདུ་ཁང་རྙིང་པ་ཟེར་ནི་ག་བྱང་ཆུབ་སྙིང་པོར་འཁྱིལ་ཞུས་ནོག་ཡ་ལེ། འདུ་ཁང་མཚན་པོ་དེ་ན་ཨེ་ནི་སྟོན་པ་ཤཱཀྱ་ཐུབ་པ་དང་ཨེ་ནི་མང་ཆེ་ད་བླ་མ་ཚུལ་ཁྲིམས་ཉི་མའི་དགོན་པ་རི་རྫོང་ཡིན་ནོག་ཡི་ག་ཡིན་ནོག་ག་རུ་ཡིན་ན་དགོན་པ་ཕྱག་བཏབ་མཁན་གུན་ནི་ག་མང་ཆེ་རྗེ་བཙུན་བྱམས་པ་ཆེ་ནི་འཇམ་པའི་དབྱངས་ཆེ་སྲས་ཀྱི་ཐུ་བོ་གཉིས་པོ་ཡིན་ནོག་པ། རྒྱ་ཆེན་སྤྱོད་བརྒྱུད་དང་ཟབ་མོ་ལྟ་བརྒྱུད་ནི་བརྒྱུད་པའི་གཙོ་བོ། དེ་ནི་དེ་མ་ཡིན་པའི་ཕྱག་རྡོར་ཙོགས་ནི་སྒྲོལ་མ་དེ་ཚང་མ་སྤྱན་རས་གཟིགས་དེ་ཚང་མ་ཡོང་འདུག་ཡ་ལེ། དེ་ཟུག་ཞིག་ཡོང་ནང་བཞིན་དེ་དགོན་པ་ཚང་མ་ཡོད་ཚེ་ནོག། ཀ་ས་ལེ། དེ་ནི་དག་ས་ང་ཏང་སུ་མུ་རེ་ཡུལ་ལྗོངས་སི་ནང་ཁོང་དེ་ནི་ང་ཏང་རང་བྱོན་ཞུ་རུ་གོང་ལེ་ཇུ། དེ་ཙོགས་སང་ང་ཏང་མཇལ་རྒྱུ་ཡོད་དེ་ནོག་རྒན་ཆགས་སེ། ད་རང་བྱོན་ཟེར་དམིགས་བསལ་ཡི་སུ་མུར་ཁོ་རང་ན་མེད་ཀ་ནོག་ཡིན་ན་སུ་མུར་ན་ཡི་ལྷ་གཞུང་གཉིས་ཀྱི་བར་རོ་ཡིན་ནའི་འོ་ཡིན་ན་ཡང་མགོན་པོ་གར་རྒྱ་རེ་ན་མགོན་པོ་གཅིག་གཅིག་གོ་དེ་ན་བཞུགས་སེ་ནོག་ཨེ་བའི་མགོན་པོ་ཟེར་མཁན་པོ་ལེ། ཀ་ས་ཀ་ཡིན་ཆགས་སལ། དེ་ནས་ད་ཧ་ལ་གིན་ང་ཏང་དེ་ནས་དག་ས་སུ་མུར་དགོན་པ་ང་ཏང་ཞུ་ནང་མ་བྱིན་རླབས་ཅན་དགོན་པ་འོང་ལེ་ཞུ། དེ་ནས་ད་ང་ཏང་ཡིན་ན་དགོན་པ་དང་འབྲེལ་ཏེ་དེ་ནས་ཡང་ཨི་ཡུལ་ལི་ན་དེ་ནས་དུས་སྟོན་ཞུ་ནང་ཡང་ང་ཏང་དགའ་སྟོན་ཞུ་ནང་ལ་དྭགས་སེ་དེ་ནས་ང་ཏང་ཤམ་སྟོད་བར་གསུམ་དེ་ནས་ཀ་ར་ང་ཏང་སྐྱོད་ན་དེ་ནས་ཡུལ་ཡུལ་ལ་ཡུལ་གུན་ནས་རང་རང་ཡང་དུས་སྟོན་ནང་དགའ་སྟོན་བྱེད་དེ་ནོག་ལེ་ཞུ། དེ་ནས་དག་ས་ང་ཏང་སུ་མུར་དགོན་པའང་དག་ས་ཡང་དགའ་སྟོན་འདི་ཡོད་དེ་ནོག། སུ་མུར་དགོན་པ་ད་དམིགས་བསལ་ལི་དགའ་སྟོན་མ་རྒྱ་ཆེ་ཆེ་ད་སུ་ཞིག་ཡོང་ཆ་མེད་ཡིན་ནའང་ཨི་ཀ་སྔན་མ་ཡིན་ན་ཨེ་ནི་བོད་ཟླ་ 6 པའི་ཚེས་པ་ 15 དབྱར་ཞལ་ཕྱེ་ཚར་ནོག་ལེ། དབྱར་གནས་དེ་ན་དབྱར་གནས་ཨེ་ནི་ཟླ་བ་གཅིག་དང་ཕེད་ཙོགས་ཤིག་དེ་ཟུག་དབྱར་གནས་ལ་བཞུགས་སེ་ནོག། དེ་འདྲའི་སྟིང་ན་བོད་ཟླ་ 8 པའི་ཚེས་པ་ 1 ཨེ་ནི་ག་ཡེ་ཚེ་ད་དབྱར་འགྲོ་ལ་ཉག་པོ་ཨེ་ནི་སྔན་མ་དགག་བྱ་མཛད་ཚེ་གན་ཚང་མ་ཚེ་ལྷོད་ཡངས་ཙོགས་བཏང་སེ་དེ་ག་ཚེ་སྐྱིད་ཤི་ཙོགས་མཛད་ཚེ་དེ་ག་དུས་སྟོན་ཙོགས་ཤིག་ཡང་རྩེ་ལུགས་བཏང་ཚེ་དེ་ཟུག་དགོན་པའི་ཕྱོགས་ན་ཡུལ་པ་གུན་ལ་འདོན་ཐང་འོན་ཐང་དེ་ཟུག་ཕུལ་ཟུག་ཞིག་ལུགས་སྲོལ་ཅིག་ཡོང་ཅིན། ད་ཕྱིས་སུ་དེ་ནས་དག་ས་ར་རིན་པོ་ཆེ་སྐུ་མདུན་ནས་ནི་དགའ་ལྡན་ཁྲི་ཕེབས་ཏེ་སྟིང་ན་འོ་ཡི་ད་ཁྲི་རིན་པོ་ཆེ་འཁྲུངས་སྐར་བོ་ནི་བོད་ཟླ་ 8 པའི་ཚེས་པ་ 8 ལ་ཡིན་ནོག། འོ་དེ་ག་འཁྲུངས་སྐར་བོ་རྩེ་ཙ་ཅིག་ནས་ལེ་འདི་ཟུག་ཞིག་མ་ནས་ལེ་དུས་སྟོན་དམིགས་བསལ་ལི་དགོན་པ་དང་འབྲེལ་ཚེ་དུས་སྟོན་ཡོང་ཆ་མེད། ཁོ་རང་ཡུལ་ཁོ་རི་ད་ཡང་ལོ་གསར་ཧྲུབ་ལ་འདི་ཟུག་མང་པོ་ཞིག་ཡོང་ནོག། ད་ས་ཤོ་སི་སི་དེ་སང་མང་པོ་ཞིག་ཡོང་ནོག་ལེ། ཀ་ས་ལེ། དེ་ནི་ང་ཏང་རྒྱལ་རབས་སི་དུས་ས་བཞེངས་མཛད་མཁན་མཁར་ཞིག་ཙོགས་ཤིག་ཡོད་དེ་ནོག་མེད་དེ་ནོག་རྒན་ཆགས་ས་ང་ཏང་སུ་མུར་ཡུལ་ལི་ན། སུ་མུར་ཡུལ་ན་མཁར་བ་སྟག་པ་ཡོང་འདུག་ཡ་ལེ། ཀ་ས། སྟག་པའི་མཁར་དེ་མཁར་འགོག་པོ་དག་ས་ཨ་མཇལ་ཆ་ཡོད་ཟེར་ནོག། ང་ན་རྒྱས་པ་བདེ་མོ་ཡི་ཆ་འདུག། ང་ད་སླེབས་མ་མྱོང་། ཨེ་ནི་ངོ་མ་ཨེ་ནི་ཚུལ་ཁྲིམས་མེ་འོ་དེ་ཀ་ཕྱག་བཏབ་བྱ་ཟིག་པས་དེ་ཀ་ཅིག་ཕེབས་ས་མཛད་ཙོགས། ཨེ་ནི་ཕེབས་ས་མཛད་ཚེ་ཨེ་ནི་ཁོང་སློབ་མ་དག་ས་ཨལ་ཅི་བཟོ་པོ་ཡིན་ནོག་ལེ། རྒན་བློ་བཟང་བསྟན་འཛིན་ཟེར་ཅིག་བཞུགས་འདུག། ཨེ་ནི་ཁོང་གི་སྐད་ཆ་ལྟ་ཡི་སུ་མཛད་ར་ཉག་པོ་དེ་ནི་ད་ཡུ་ཅི་ཡ་ཟེར་ན་རི་རྫོང་པོ་མ་ཨེན་པ་ཞེས་ཕྱག་བཏབ་ཟེར་ནོག། ཨེ་ནི་ད་དེ་ཡུ་རྫ་ཡུ་གི་ཡུལ་དང་ཉེ་ག་རིག་ཨ་ཀ་དང་ནོ་མ་སྐང་ཨལ་བར་དུ་མང་པོ་ཞིག་ཐ་ཆ་འདུག། དེ་བས་ཉེ་རིག་མཛད་ན་ཟེར་ཚེ་ཨི་ཀ་ཕྱག་བཏབ་མཛད་ཟེར་ནོག། ཨེ་ནི་དོ་ང་ཟུག་ཡིན་ནོག་ཟེར་ན་སྔན་མ་རྗེ་རིན་པོ་ཆེ་ཡང་ཨེ་ནི་རྒྱལ་བ་ཙོང་ཁ་པས་སྔན་མ་དགའ་ལྡན་དུ་ཐག་རིང་པོ་ཞིག་ཕྱག་བཏབ། དེ་སྟིང་ན་ནི་འདྲ་སུན་སེ་ར་ཀུན་ཚ་ཡུལ་དང་ཐག་ཉེ་ཕྱག་བཏབ་ཟེར་འདུག། འོ་དེ་ནང་བཞིན་གྱི་དཔེ་བླངས་ཟེར། ཨེ་ནི་སྔོན་འཇུག་སྟོན་པའི་རྣམ་ཐར་གྱི་ཆོས་འདུལ་བྱེད་ཉམས་ལེན་ལ་འོ་དེ་ཚོ་ལ་ཁྱོངས་ཟེར་ཡིན་ཆ་འདུག། ཁ་ས་ཁ་ས་ཁ། དེ་ནས་ད་ང་ཏང་དག་ས་ནུབ་རེ་ང་ཏང་ཨ་ཆོ་ལྗོངས་ལ་ང་ཏང་གཟིགས་ན་འོང་ལེ་ཇུ། དེ་ནས་ང་ཏང་བདེ་སྐྱིད་དགོན་པ་ཡོད་དེ་ནོག་འོང་ལེ་ཇུ། དེ་ནས་དེ་ན་ཁེ་ཏེ་ནང་ང་ཏང་སན་ཌིའུན་ཧ་ལ་ལེ་ང་ཏང་པེ་མའི་ཁྲོ་དེ་ནས་ང་ཏང་དེ་ནས་ང་བོང་ནང་ཡོད་དེ་ནོག། དེ་ནས་དེ་ངོ་ནས་བཞག་སྟེ་ང་ཏང་སྐོར་ཡངས་པ་མང་མང་པོ་ཞིག་རྒྱས་སེ་ནི་ནོག་འོང་ལེ་ཇུ། དེ་ནས་ད་ཨི་ངོ་ཁ་ཏང་ང་ཏང་སུ་མུ་རི་ཡུལ་ལྗོངས་སི་སྐོར་ལ་ང་ཏང་ཞུ་ན། དེ་ནས་ཨི་ཁོར་ལའང་དེ་ནས་དག་ས་ང་ཏང་སྐོར་ཡངས་པ་རིག་ཡོང་འདུག་ཨ་ཀག་ཞིག་འདུག་གིན་ཆགས་སམ། སྐོར་ཡངས་པ་ཨང་བ་ད་ཟི་ཨིན་བ་ཚ་བིག་ཉུང་དུ་ཡིན་ནོག་ལེ། དེ་ཅི་ཟེར་ན་ཡི་ད་འདི་དུས་ཚོད་པོ་ཁོ་རང་ཡི་ཅི་ཟེར་ནོག། ཨིན་ཊར་ནེཊ་དེ་དྲ་རྒྱའི་དུས་ཚོད་པོ་སོང་པ་སང་དེ་ཟུག་ཞིག་ཁྱབ་བསྒྲགས་མ་ཉུང་ཞིག་ཕ་རང་ཡང་ཁྱབ་ཏིན་ཆ་འདུག་ཨ་ལེ། མ་ན་ཅི་ཟེར་ན་ད་དགོན་པ་རྙིང་ཤོས་པོ་ནུབ་རེ་ན་ད་ཡོད་ན་མེད་ན་འོ་ཨེན་ས་ཡིན་ནོག་ལེ། ཨེན་ས་བོ་ཡིན་ནའི་འདྲ་བཅོམ་པ་ཉི་མ་གུང་ཞབས་བཅགས་སེ་ཡིན་ཟེར་ཞུས་ནོག་པ་ལེ། སོང་པ་སང་མ་དུས་ཚོད་རྙིང་པ་ཞིག་ཡིན་ག་དེ་བས་ཁོང་ཞབས་ཕྱི་བཟོ་ཕྱི་སང་མཇལ་ཆ་ཟེར་ནོག། ཨེ་ནི་དེ་མ་ཡིན་པ་ཡིན་ན་སན་རིའུ་ཚོགས་དེ་གུན་ནང་འདི་ག་ད་ཧེ་པེ་མེ་ཀ་ཧོ་མཛད་ཆ་གུན་ནི་གང་ཡོད་ཟེར་ནོག། སྔ་མོ་དང་དེ་ཚང་མ་ཅི་ཚང་མ་ཡོད་ཀ་ནོག། ད་ཡིན་ན་ཁྱབ་བསྒྲགས་མ་ཉུང་ཚུལ་ཚོགས་ཤིག་སོང་ཟེར་ན་ག་ཟུག་ཡིན་ན་ཡིན་བ་ཟེར་ཉུང་བ་ཡིན་ནོག་ལེ། དེ་ནས་ང་ཏང་ལ་དྭགས་སི་མི་མང་ཞུ་ནང་ཡང་ང་ཏང་དམིགས་བསལ་བཅོས་ཏེ་དེ་ནས་ང་ཏང་དང་དེ་རིང་གཞོན་ནུ་གུན་ནང་ལེ་ཇུ། དེ་ནས་ང་ཏང་དག་ས་མཁར་དགོན་པ་གུན་མཇལ་ཟ་ནས་སྔན་མའི་ལམ་ལུགས་སྲོལ་གུན་མཛད་ཅེས་སི་སྐོར་ལ་ཀ་ཟུག་ཞིག་མོལ་ལེན་གྱིན་ཆགས་སལ། ད་དམིགས་བསལ་དེ་ཟུག་ཞིག་ང་ཅང་མང་པོ་ཞུ་མི་ཤེས། ཡིན་ན་ཡང་ད་ཚང་མས་སྔན་མའི་ང་ཏང་ཨ་བི་མེ་མེ་གུན་ནས་བསླབ་བྱ་སལ་ཚེ་ཡོད་ཀ་ནོག་པ་ལེ། རང་རང་ཕ་མ་གུན་ནས་བསླབ་བྱ་སལ་ནོག་ཤ་མཁར་དགོན་པ་ཆ་ཉེ་པོ་དེ་ནི་ན་བཟའ་ན་མདངས་དང་ད་ཅི་དང་སྐུ་ཞབས་སྤྱོད་སྟངས་དང་ཡིན་ནི་ཅི་ཚང་མ་དེ་ཟུག་ཞིག་བསླབ་བྱ་སལ་ནོག་པ། འདི་ནང་བཞིན་གྱི་ཚིག་ཅིག་སྐྱོད་ན་མ་ནི་གཞན་མང་པོ་ཞུ་མི་ཤེས། ཀ་ས་རྒན་ཆགས་སལ་ཐུགས་རྗེ་ཆེ། དེ་ནས་དེ་རིང་བདེན་པ་དེ་ནས་ང་ཏང་དགའ་ལྡན་བསམ་གཏན་གླིང་དགོན་པའི་སྐོར་ལ་དེ་ནས་ཉེ་རང་མ་ཞིབ་གསལ་མོལ་ལ་མཛད། དེ་ནས་དེ་རིང་སྒྲིག་རིམ་མི་ན་དུས་སལ་ཅེས་པ་ཐུགས་རྗེ་ཆེ་ཞུ་ནི་ཆགས་སལ་རྒན། ཇུ་ལེ། རིན་པོ་ཆེ་མཆོག་དེ་ནས་དང་པོ་དང་པོ་དེ་ནས་སློབ་སྦྱོང་མཛད་ས་བོ་དེ་ནས་བོད་ལ་སྐྱོད་ཀ་ནོག། བོད་ལ་སྐྱོད་དེ་དེ་ནི་སློབ་སྦྱོང་མ་མང་པོ་ཞིག་ལོ་མང་པོའི་རིང་དེ་ནི་སློབ་སྦྱོང་མཛད་དེ་དེ་ནི་དེའི་སྟིང་ན་དེ་ནི་ཁོང་ཡང་ལོག་སྟེ་རྒྱ་གར་ལ་སྐྱོད་ཀ་ནོག། རྒྱ་གར་ལ་སྐྱོད་དེ་དེ་ནི་ཁོང་ཡང་ང་ཏང་ཀར་ནཱ་ཊ་ལ་དེ་ནི་དགོན་པ་མ་མང་པོ་ཞིག་ཡོད་ཀ་ནོག། དེ་ནང་ན་དེ་ནི་ང་ཏང་འབྲས་སྤུངས་དེ་ནི་དཔལ་ལྡན་དེ་ནི་འབྲས་སྤུངས་དེ་ནི་བློ་གསལ་གླིང་དང་དེ་ནི་སྒོ་མང་ཟེར་ནི་དུ་གཉིས་ཡོད་ཀ་ནོག། དེ་ནང་ན་དེ་ནི་ཁོང་བློ་གསལ་གླིང་ཡང་དུ་སྐྱོད་ར་མཛད་ཀ་ནོག། བློ་གསལ་གླིང་བཞུགས་ཏེ་དེ་ནི་བློ་གསལ་གླིང་དེ་ནི་མཁན་པོ་དུ་ཟེར་གོ་ས་བསྣམས་ཏེ་དེ་ནི་དགོན་པའི་དེ་ནི་ཆོས་སྲིད་གཉིས་ཀྱི་དབུ་ཁྲིད་དེ་ནི་ལོ་དྲུག་བདུན་ཅིག་དུ་ཟེར་མཛད་ཀ་ནོག། དེའི་སྟིང་ན་དེ་ནི་ཁོང་མཁན་པོའི་གོ་ས་ཐོན་ཏེ་སྟིང་ན་དེ་ནི་ཁོང་རྒྱུད་སྨད་ལ་སྐྱོད་ར་མཛད་ཀ་ནོག། དེ་ནི་རྒྱུད་སྨད་ལ་སྐྱོད་དེ་རྒྱུད་སྨད་དེ་དེ་ནི་ཁོང་བ་རྒྱལ་བ་ཡིད་བཞིན་ནོར་བུ་མཆོག་གིས་དེ་ནི་ཁོང་བ་བླ་མ་དབུ་མཛད་ཀྱི་དེ་ནི་ཕྱག་རྟགས་ཕུལ་བ་མཛད་ཀ་ནོག། དེ་ནི་ཕྱག་རྟགས་ཕུལ་བ་ནང་བཞིན་དེ་ནི་ཁོང་རྒྱལ་བ་ཡིད་བཞིན་ནོར་བུའི་དེ་ནི་བཀའ་གཞིར་བཟུང་བྱས་ནས་དེ་ནི་ཁོང་རྒྱུད་སྨད་ལ་ཕེབས་ཏེ་དེ་ནི་བླ་མ་དབུ་མཛད་ཀྱི་གོ་ས་བསྣམས་ཏེ་དེ་ནི་ཡང་རྒྱུད་སྨད་ཀྱི་དེ་ནི་ཆོས་སྲིད་གཉིས་ཀྱི་དབུ་ཁྲིད་མཛད་ཀ་ནོག། དེའི་སྟིང་ན་དེ་ནི་བླ་མ་དབུ་མཛད་ལོ་གསུམ་མཛད་དེ་དེ་ན་མུ་མཐུད་དེ་དེ་ནི་ཁོང་ཡང་རྒྱུད་སྨད་ཀྱི་དེ་ནི་མཁན་པོ་མཛད་ཀ་ནོག། ཡང་ལོ་གསུམ། དེ་ནི་དོམ་དེ་ནི་རྒྱུད་སྨད་ལ་དེ་ནི་ཁོང་ལོ་དྲུག་རིང་དུ་བཞུགས་མཛད་ཀ་ནོག། དེ་རིང་དེ་ནི་རྒྱུད་སྨད་ལ་དེ་ནི་དགོན་པའི་ནང་དེ་ནི་ཅིག་གི་སྔོན་དང་མ་འདྲ་བའི་དེ་ནི་ཅིག་གི་དེ་ནི་སློབ་ཚན་ཙོགས་ཡང་སོ་མ་སོ་མ་མ་མང་པོ་ཞིག་བཙུགས་མཛད་ཀ་ནོག། དེ་ནི་མཚན་ཉིད་ཙོགས་དེ་ནི་རྩོད་པ་རྩོད་ཅེས་མཚན་ཉིད་དཔེ་ཆ་ཁྲིད་ཅེས་སོགས་དེ་ན་ཙོགས་ལ་དུ་ཟེར་དེ་ནི་སྔགས་ཐོག་ལ་དུ་ཟེར་ཡང་སློབ་ཚན་མང་པོ་ཞིག་དེ་ནི་སོ་མ་དེ་ནི་གསར་འཛུགས་དུ་ཟེར་མཛད་ཀ་ནོག། དེ་མཛད་པ་ནང་བཞིན་དག་ས་ཚུགས་པ་དེ་ནི་རྒྱུད་སྨད་ན་དེ་ནི་སྔོན་དེ་ནི་ཁོང་དེ་ནི་མཁན་པོའི་སྐབས་སུ་དེ་ནི་ཀ་ཟུག་ཀ་ཟུག་ཅིག་སློབ་ཚན་དེ་ན་སོ་མ་མཛད་དེ་ཡོད། དེ་ཚང་མ་དག་ས་དག་སའང་དེ་ནི་གཞི་བཟུང་བྱས་ནས་དེ་དེ་བཞིན་བྱས་ནས་ཏག་ཏག་འགྲུལ་ལེ་ནས་ཡོད་དེ་ཡིན་ནོག། དེ་སྟིང་ན་དེ་ནི་ཁོང་ཡང་དཔལ་ལྡན་འབྲས་སྤུངས་པ་ལོག་སྟེ་སྐྱོད་དེ་དེ་ནི་ཁོང་ལོ་མང་པོ་ཞིག་རིང་ཡང་ཆོས་སྲིད་གཉིས་ཀྱི་དབུ་ཁྲིད་མཛད་ཀ་ནོག། དང་པོ་དང་པོ་ཁོང་ལྕང་རྩེ་ཆོས་རྗེ་ཡ་དེ་ནི་ཡང་རྒྱལ་བ་ཡིད་བཞིན་ནོར་བུའི་ཕྱག་རྟགས་སལ་ལ་མཛད་ཀ། དེ་ནང་བཞིན་དེ་ནི་ལྕང་རྩེ་ཆོས་རྗེ་དེ་ནི་གོ་ས་བསྣམས་ཏེ་དེ་ནི་ཡང་རི་བོ་དགེ་ལྡན་པའི་དེ་ནི་དེ་ནི་དོ་ཟེར་ཆོས་སྲིད་གཉིས་ཀྱི་དེ་ཚོ་དབུ་ཁྲིད་མཛད་ཀ་ནོག། དེ་སྟིང་ན་དེ་ནི་ཁོང་དགའ་ལྡན་ཁྲི་ཡ་དེ་ནི་ཕེབས་པ་མཛད་ཀ། དེ་ནི་དགའ་ལྡན་ཁྲི་ཡ་ཕེབས་ཏེ་དེ་ནི་ལོ་ཡང་མ་མང་པོ་ཞིག་དོ་ཟེར་བཞུགས་པ་མཛད་ཀ་ནོག། དོམ་དེ་ནི་ཧ་ལམ་ལོ་བདུན་བརྒྱད་ཅིག་རིང་དོ་ཟེར་ལྕང་རྩེ་ཆོས་རྗེ་དང་དེ་ནི་དགའ་ལྡན་ཁྲི་པ་གཉིས་ཀྱིས་དོ་ཟེར་ཕྱག་ལས་མཛད་ཀ་ནོག།